ປະເພນີການບວດຢູ່ເດ້. ອະລິຍະປະເພນີຂອງນັກບວດທັງຫຼາຍນີ້ ຕ້ອງບໍ່ມີພິທີກຳຢ່າງອື່ນ ຊຶ່ງເປັນຂອງນອກຄຳສອນພະພຸດທະເຈົ້າເຂົ້າມາປົນເດ້. ບາງໝ່ອງບາງທີ່ນະ ເມົາເຫຼົ້າຢູ່ກໍເອົາກັນບວດ ແລ້ວກໍທ່ອງຄຳຂານນາມ ຂໍອຸປະສົມບົດບໍ່ທັນໃດ ບໍ່ມາຝຶກຫັດດັດນິດໄສອີ່ຫຍັງເລີຍ. ການບວດທີ່ລັກສະນະນັ້ນ ບວດງ່າຍ ເລີຍບໍ່ໄດ້ເຫັນຄຸນຄ່າ. ແລະ ອີກຢ່າງໜຶ່ງກໍຄືວ່າ ນະ ສະຖານທີ່ວັດນັ້ນໆ ອຸປັດຊານັ້ນໆ ຫຼື ອາຈານທາງນັ້ນໆນັ້ນ ບໍ່ໄດ້ຝຶກຫັດ ບໍ່ໄດ້ສຶກສາ ບໍ່ໄດ້ພາວະນາ. ນີ້ສິ່ງສຳຄັນເລີຍ. ອາດຊິມີການສຶກສາຢູ່ໃນພະໄຕປິດົກ ອາດຊິວ່ານັກທຳຕິໂທເອກກໍວ່າຢູ່ ແຕ່ວ່າສິ່ງສຳຄັນຄືບໍ່ມີຄວາມຮູ້ຈິງ.